ເຂົ້າໄປ ສຸກແລ້ວກໍຈະໄດ້ກິນ. ສຸກແລ້ວເດ້ພີ່ນ້ອງ ໃສ່ຜັກກ່ອນ. ຕົ້ນຫອມນ້ອຍໆ ໃສ່ຜົງນົວແລ້ວ ຮຽບຮ້ອຍ ແລ້ວກໍຈະໃສ່ຜັກອີ່ຕູ່ ໃສ່ຫຼາຍ ໃສ່ຫຼາຍປານໃດ ໃສ່ຫຼາຍປານໃດ ໃສ່ພໍນີ້ແຫຼະເນາະ ບໍ່ຕ້ອງໃສ່ຫຼາຍດອກ. ດຽວຄ່ອຍໃສ່ອີກ. ໄປແລ້ວ ເສັດແລ້ວຈ້າ ໄປກິນຂ້າວກັນ. ເມນູແກງຟັກທອງໃສ່ໝູ ແກງຟັກທອງໃສ່ໝູເດີ້ພີ່ນ້ອງ. ເອີຍ ໄກ່ ບໍ່ແມ່ນໝູ. ໂອ້ ເວົ້າຜິດ ເວົ້າຜິດ. ແກງໄກ່ໃສ່ຟັກທອງພຸ້ນນະ ໄກ່ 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 ບໍ່ແມ່ນໝູ. ເວົ້າຜິດ ເວົ້າຜິດ ຂໍອະໄພ. ໄປ ກິນໄດ້ແລ້ວຈ້າ ອະລ່ອຍ ອະລ່ອຍ. ອັນນີ້ຍັງເຫຼືອຢູ່ ໃສ່ມັນເບິດເລີຍ ມັນຈັ່ງຫອມ. ໃສ່ເບິດເລີຍບໍ່? ເບິດແລ້ວເນາະ ຈົ່ງໄວ້ຫຍັງວະ? ໃສ່ເບິດກໍໃສ່ເບິດ ໃສ່ໄປໃຫ້ມັນເບິດໆ. ຫອມສຸຍ ຫອມສຸຍ. ນີ້ ສະຫຼົດ ສະຫຼົດກ່ອນພີ່ນ້ອງ. ຟັກທອງກິນໂຕໆ ຟັກທອງກິນໂຕໆ ແຊບນຳກັນເດີ້ພີ່ນ້ອງ. ໂອ້ຍ ພໍແລ້ວ ດຽວມັນເຍອະເກີນໄປ ມັນຈະບໍ່ໄດ້ຄ້ຽວ ບໍ່ໄດ້ຫຍ້ຳ ບໍ່ໄດ້ຫຍ້ຳ ບໍ່ໄດ້ຫຍ້ຳຟັກທອງ. ຍົ່ວໆ ຍົ່ວໆ ບົດໆ ຍົ່ວໆ ບົດໆ ຍົ່ວໆ ສັບໆ. ມັນຄົບ 3 ນາທີແລ້ວ ຕອນຫຸງບໍ່ໄດ້ໃສ່ ນີ້ແຫຼະ ໄປ ຄົບແລ້ວ. ແລ້ວ ໄປກິນກັນ.